ສະຫວັດດີຄັບ ມາພົບພໍ້ກັບຜົມ ນ້າຂວັນກັບນ້າເອັມຄັບຜົມ. ມື້ນີ້ນ້າຂວັນຊິມາຖາມນ້າເອັມຄັບຜົມ ຫຼັງຈາກທີ່ພວກເຮົານີ້ໃສ່ເບັດກັນ ກໍຖືວ່າດົນເລີຍເດ້. ນ້າເອັມມາໃສ່ເບັດກັບນ້າຂວັນນີ້ດົນບໍ່ຄື? ເພິ່ງມາໃສ່ໄດ້ປະມານເດືອນໜຶ່ງ. ໂອ້ຍ ຢ່າວ່າ ປະມານ ເດືອນກວ່າໆ 2 ເດືອນພຸ້ນແຫຼ້ວ. ກວ່າ 2 ເດືອນນີ້ແຫຼະ ເພິ່ງມາໃສ່. ເຮົາຊິມາຖາມຄວາມຄິດເຫັນຂອງຄົນທີ່ມາໃສ່ປາກົດໃໝ່ຄັບຜົມ ວ່າມັນເປັນຈັ່ງໃດ. ດຽວນ້າຂວັນຊິເປັນຄົນຖາມ ໃຫ້ນ້າເອັມເປັນຄົນຕອບ. ອັນນີ້ບໍ່ໄດ້ຕຽມກັນເດ້ຄັບ ອັນນີ້ບໍ່ໄດ້ຕຽມກັນເລີຍ. ອັນນີ້ຄືຖ່າຍສົດໆເລີຍ. ດຽວນ້າຂວັນຊິຖາມຄຳຖາມແລກຄື ມາໃສ່ປາກົດນີ້ ໃສ່ຍາກບໍ່? ໃສ່ຍາກບໍ່? ວິທີການໃສ່ ໃສ່ຍາກບໍ່? ມີໝ່ອງຍາກບໍ່ຍາກ. ຄືຍາກນີ້ຄືວ່າການສຽບ ເປັນຫີນ. ແມ່ນ. ຄວາມຍາກຂອງມັນກໍຄືເປັນຫີນ. ສຽບຍາກ. ສຽບຍາກ. ຄັນພໍ້ຂີ້ດິນຊາຍ ຫຼືວ່າເປັນຕົມເປັນຫຍັງກໍຊິສຽບງ່າຍ. ສຽບຈົນມືພອງໝົດ. ຈົນໄດ້ຫາຖົງມືມາໃສ່ຄັບຜົມ ຈົນໄດ້ຫາຖົງມືມາໃສ່. ອຸປະສັກກໍຄືສຽບຍາກ. ອຸປະສັກຢ່າງອື່ນນະ ມີບໍ່? ລຸຍຕົມ ລຸຍນ້ຳ. ບາງໝາຍຕ້ອງລຸຍຕົມລຸຍນ້ຳຄັບຜົມ. ບາງໝາຍນີ້ບໍ່ໄດ້ສຽບທັງໂຄກເລີຍເດ້. ຍ່າງອອກຈາກຝັ່ງໄປນີ້ ໂອ້ ບໍ່ແມ່ນ 10 ເມັດກໍມີຄັບຜົມ 10 ເມັດກໍມີ ໄກ ໄກ. ອຸປະສັກຢ່າງອື່ນນະ ມີບໍ່? ບໍ່ມີ. ອຸປະສັກຢ່າງອື່ນຕ້ອງໃຊ້ຄຳວ່າ ອຸປະສັກໃນການບໍ່ໄດ້ປາແລ້ວກັນ. ຍາກ. ບາງໝາຍນີ້ເຮົາໄປນີ້ ບໍ່ແມ່ນວ່າເຮົາຊິໄປໃສ່ໄດ້ຕະຫຼອດເດ້ຄັບຜົມ. ໄປກັບນ້າເອັມນີ້ ຄືຊິບອກວ່າ ບາງຄົນບອກວ່າມາໃສ່ເບັດຢູ່ເຂື່ອນ ຜູ້ໃດກໍໃສ່ໄດ້ ມັນບໍ່ແມ່ນເດ້ຄັບຜົມ ມັນບໍ່ແມ່ນເດ້. ມັນຕ້ອງອາໄສປະສົບການພ້ອມເດ້ ອີ່ຫຼີ. ອັນນີ້ຈິງບໍ່ເອົາ? ຈິງ ເລື່ອງຈິງເລີຍ. ຕ້ອງອາໄສປະສົບການພ້ອມຄັບຜົມ. ໝາຍ ເຮົາເລືອກໝາຍ ການເລືອກໝາຍກໍມີຜົນ. ຄັນຄົນບໍ່ເລືອກໝາຍບໍ່ເປັນ ເອົາ ຊິເປັນແນວ ໃສ່ໄດ້ ແຕ່ບໍ່ມີປາ. ໃສ່ໄດ້ປາບໍ່ຖືກ. ຫຼືວ່າບາງເທື່ອ ຄຳວ່າເລືອກໝາຍບໍ່ເປັນນີ້ ໃສ່ໄດ້ປາບໍ່ຖືກ ມັນກໍຊິແຍກອອກເປັນອີກຄັບຜົມວ່າ ບາງຄົນເບິ່ງການກິນຂອງປາບໍ່ເປັນ. ບາງຄົນໄປຫາໃສ່ກໍຄືໃສ່ຕາມຮ່ອມຕາມຫາດ ຕາມຮ່ອມຕາມຫາດປະມານນີ້ຄັບຜົມ. ບາງຄົນເຂົາບໍ່ໄດ້ສັງເກດປາເນາະ ບາງເທື່ອນີ້ປາເຂົາກິນນຳຮ່ອມ ແມ່ນບໍ່? ປາເຂົາກິນນຳຮ່ອມ ບໍ່ກິນຫາດ. ບາງເທື່ອປາກິນຫາດ ບໍ່ກິນຮ່ອມ. ອັນນີ້ເຮົາກໍຕ້ອງເປັນຜູ້ສັງເກດຄັບຜົມ ເຮົາຕ້ອງຮູ້ຈັກສັງເກດ. ອີກຢ່າງໜຶ່ງ ອຸປະສັກເລີຍ ເວລາໃສ່ເບັດທີ່ຫຼັງໆມານີ້ເຮົາຊິພໍ້ກັນດຸ ກໍຄືຄົນໃສ່ດ່າງ. ໃສ່ດ່າງ. ໃສ່ດ່າງ ຫຍັງອີກ? ຫວ່ານແຫ ຫວ່ານແຫ ລາກຫອຍ ລາກຫອຍ ຫຍັງອີກ? ມື້ຄືນນີ້ໄປພໍ້ຫຍັງອີກ? ມື້ຄືນພໍ້ຫຍັງອະ? ລາກຫອຍຫຍັງອີກ? ອີກອັນໜຶ່ງ ມື້ຄືນນີ້ ພໍ້ວ່າມື້ຄືນນີ້ ຫຍັງວະ? ສ້ອນກຸ້ງ. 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 ນີ້ແຫຼະຄັບຜົມ ອຸປະສັກນີ້ແຫຼະ ເປັນອຸປະສັກທັງນັ້ນນະຄັບຜົມ. ເພາະວ່າບາງເທື່ອເຮົາໄປໃສ່ເບັດໄວ້ປຸບ ບໍ່ທັນໂດນດອກ ຂີ່ລົດແທັດໆໆໆມາ ຫິ້ວແຫມາເນາະ ບໍ່ໄດ້ບອກຮອດເຮົາ ດຽວນີ້ເຮົາໃສ່ເບັດແລ້ວໆເນາະ ລົງຫວ່ານແຫເລີຍພຸ້ນແຫຼ້ວ. ສັກພັກໜຶ່ງແຫກັບ ຖືໄອ້ແນວລ່ອງກຸ້ງມາ ສ້ອນກຸ້ງເບິດຄືນຄັບຜົມ. ບາງເທື່ອກໍສ້ອນຫອຍເບິດຄືນ. ນີ້ອຸປະສັກຂອງເຮົາທັງນັ້ນນະຄັບຜົມ ເຮັດໃຫ້ເຮົາບໍ່ໄດ້ປາ. ນີ້ລະຄັບຜົມ ອຸປະສັກຂອງນັກປັກເບັດຄືຈັ່ງພວກເຮົາ ມັນຫຼາຍຢ່າງຄັບຜົມ. ບໍ່ແມ່ນວ່າເຮົາມາຫາປາເຮົາຊິໄດ້ປາເລີຍ. ບາງເທື່ອເຮົາໄປເຂົ້າຮ່ອມນັ້ນຮ່ອມນີ້ຈັ່ງຊີ້ ມັນບໍ່ແມ່ນວ່າເຮົາຊິໄດ້ປາທຸກຮ່ອມເດ້ ອຸປະສັກຫຼາຍ. ບາງເທື່ອເຮົາໄປພໍ້ອີ່ຫຍັງແດ່ ໄປປັກເບັດແລ້ວ ປາຊິວເຂົ້າ ຄັນໄປພໍ້ຮ່ອມໃດປາຊິວເຂົ້າ ເຫຍື່ອຫຼ່ອນດີດີ ເຫຍື່ອຫຼ່ອນດີດີ ປາບໍ່ຖືກບາດນີ້ ປາໃຫຍ່ເຂົ້າມາບໍ່ທັນ. ປາຊິວກິນກ່ອນເບິດກ່ອນ. ໃສ່ໄປຈັກສອງສາມຫຼັງນີ້ລະ ຫັນກັບມາຫຼ່ອນອີກແລ້ວ. ບາງເທື່ອກໍໄດ້ຮອດປາຄຳຂອງ. ຂຶ້ນໄດ້ຮອດປາຄຳຂອງ ບາງເທື່ອເຖິງຮອດປາຊິວອ່າວ ເຖິງຮອດປາຂາວເນາະ. ມັນຮ່ອມໃດປານ້ອຍຫຼາຍຄັບຜົມ ຮ່ອມໃດປານ້ອຍຫຼາຍກໍຖືກປານ້ອຍຫຼາຍເນາະ. ນີ້ລະ ອຸປະສັກເຮົາຫຼາຍອີ່ຫຼີ. ເຮົາກໍຊິພະຍາຍາມຮຽນຮູ້ໄປວ່າ ໝ່ອງໃດທີ່ມັນມີປານ້ອຍຫຼາຍ ເຮົາກໍຊິບໍ່ໄປ. ເປືອງເຫຍື່ອຄັບຜົມ ເຫຍື່ອເຮົາກໍຊື້ມາແພງເນາະ. ແລ້ວກໍຮ່ອມໃດທີ່ວ່າມັນເປັນຫາດທີ່ວ່າຄົນໄປສ້ອນກຸ້ງ ຫຼາຍ ໄປຫວ່ານແຫຫຼາຍ ເຮົາກໍຊິພະຍາຍາມລ້ຽງ. ນີ້ແຫຼະຄັບຜົມ ມັນກໍຊິມີອຸປະສັກປະມານນີ້ແຫຼະຄັບຜົມ. ນີ້ແຫຼະ ກໍເລີຍເອົາມາບອກເລົ່າສູ່ກັນຟັງຄັບຜົມ ກັບຄຳຖາມຂອງນ້າເອມ ນີ້ແຫຼະຄັບຜົມ. ຜູ້ໃດຊິມາໃສ່ເບັດກະພະຍາຍາມເຮັດການບ້ານມາດີໆເດີຄັບເດີ. ໄອ້ຂອງພວກນີ້ນີ້ ໂອ້ຍ ວ່າແມ່ນ 100% ພຸ້ນລະ ພໍ້ແນ່ນອນເນາະ. ພໍ້ແນ່ນອນຄັບຜົມ 100% ເລີຍ ອັນເຫດການແບບນີ້. ເວົ້າເລື່ອງຄັນເບັດ ຄັນເບັດນີ້ເປືອງອີ່ຫຼີ ຄັນເບັດນີ້ເປືອງຄັກ. ໃສ່ສາມເທື່ອນີ້ ເບັດ 100 ລັງກໍຊິເຫຼືອຢູ່ດອກຈັກ 80 90 70 ຫາຍສູ່ຄືນ ຫາຍສູ່ຄືນ ເອົາມາໃສ່. ມີຫຍັງກໍມີຫາຍ ມີຫັກ ມີຂາດ ມີສູ່ຮູບແບບຄັບຜົມ ມີສູ່ຮູບແບບ ຕ້ອງທຳໃຈຄັບຜົມ ຕ້ອງທຳໃຈ. ເອົາ ນີ້ລະຄັບຜົມ ກໍເອົາມາເວົ້າສູ່ກັນຟັງເນາະ. ສຳລັບຄລິບນີ້ກໍເທົ່ານີ້ລະຄັບ.